ཨི་བོ་ཨོལ་ཨིན་ཌི་ཡ་རེ་ཌིའོ་གླེ་ཨིན། ཀ་སྟ་ངེ་ཞོ་རང་ང་དིས་ཀི་སྒྲོལ་མ་དང་ངེ་ཁྲོ་པ་ཕུན་ཚོགས་དབང་མོ་ནེ་གནས་ཚུལ་གུན་སན་ན་མཛད། ལ་དྭགས་སི་ནང་ང་ཀོ་བིད་19ནི་ནད་པ་10ཡོད་ཁན་ཚང་མའི་ཁམས་བདེ་གནས་ལུགས་ལྗོགས་ལེ་མོ་ཡོད་དེ་ནོག། གླེ་དང་སི་རི་ན་གར་རི་བར་རི་རྒྱ་ལམ་བརྒྱུད་དེ་སྐྱོད་ཁན་བེས་པ་གུན་ལ་ཁ་ལ་ཙེ་ཅེག་པོསྚ་དང་མ་ན་ལི་དང་གླེ་བར་རི་གཞུང་ལམ་ཆེན་མོ་བརྒྱུད་དེ་སྐྱོད་ཁན་བེས་པ་གུན་ལ་ཨུབ་ཤི་ཅེག་པོ་ཨིནྚ་ཀ་སི་ཀི་རི་ནིང་མཛད་དེ་འཇུག་གི་ནོག། གཞུང་ངི་ཕྱོགས་ནེ་སྒེར་རི་སློབ་གྲྭ་ཁང་གུན་ནི་ནང་ང་ཕི་ལེན་ཅེས་དང་འབྲེལ་ཏེ་བཀའ་ཁྱབ་སྤེལ་ལ་མཛད་དེ་ནོག། ཡུལ་ལི་ནང་ང་ཀོ་བིད་19ནི་ནད་པ་རྒྱལ་ཁན་གུན་ནི་ཚད་འཛམ་གླིང་ངི་གཞན་ཡུལ་གུན་དང་སྤེས་ཏེ་མཐོ་བ་ཡོད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་མཛད་དེ་བདེ་སྐྱིད་སྒྲོལ་མ་ནེ་སན་ན་མཛད། ཁམས་བདེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་སྤེལ་ཁན་ནི་ནང་ང་ལ་དྭགས་དབུས་གཙང་མངའ་སྡེའི་ནང་ང་ཀོ་བིད་19ནི་ནད་པ་10་གླེ་རྫོང་ནེ་གཅིག་དང་ཀར་གིལ་རྫོང་ནེ་དགུ་ཡོད་ཁན་ཚང་མའི་ཁམས་བདེ་གནས་ལུགས་ལྗོགས་ལེ་མོ་ཡོད་དེ་ནོག། ཁམས་བདེ་ལས་ཁུངས་ལ་དང་སེམ་པལ་84ལེབས་ཏེ་ནོག། སེམ་པལ་ཚང་མ་གླེ་རྫོང་ནེ་ཨིན་ནོག། ཡང་འི་སེམ་པལ་ཚང་མ་ཀོ་རོ་ན་བྷའི་རས་ནད་འབུ་སྦྱར་ཏེ་མེད་ཁན་ཡང་ན་ནེ་གེ་ཊིབ་བིན་ཏེ་ནོག། དེ་རིང་སེམ་པལ་460NCDC ནིའུ་ལྡི་ལི་ཡ་བརྟག་དཔྱད་དི་ཕི་ཡ་བཀལ་ཏེ་ནོག། ཏེ་ནང་ནེ་སེམ་པལ་222གླེ་རྫོང་ནེ་དང་ཀར་གིལ་རྫོང་ནེ་སེམ་པལ་238ཡོད་དེ་ནོག། མི་ཌི་ཡ་བུ་ལེ་ཊིན་ནང་བཞིན་དང་ཁ་ལ་ཙེ་ཅེག་པོསྚ་ཀ་བེས་པ་137ནེ་སི་ཀི་རི་ནིང་ཅོས་ཏེ་ནོག། ཁོང་གུན་བས་བཞི་མ་ཛ་བཞི་དང་སྒེར་རི་མོ་ཊོར་འཁོར་ལོའི་ནང་སྐྱོད་དེ་ནོག། ཏེ་ན་ཙོགས་ལ་དང་ཨུབ་ཤི་ཅེག་པོ་ཨིནྚ་ཀ་བེས་པ་188ལ་སི་ཀི་རི་ནིང་ཅོས་ཏེ་ནོག། ཡང་ཊྲག་26གི་ཌྲའི་བར་དང་ཧེལ་པར་36ག་སི་ཀི་རི་ནིང་དང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ལ་དྭགས་དབུས་གཞུང་མངའ་སྡེའི་ལེཕ་ཊེ་ནེནྚ་གཱ་ཝར་ནར་ཨར་ཀེ་མ་ཐུར་རི་དེ་རིང་རྒྱལ་ས་ནིའུ་ལྡི་ལི་ནང་གཙོ་གཞུང་ངི་བློན་པོ་ཌོག་ཊར་ཇི་ཏེན་དར་སིང་དང་ཐུག་ག་མཛད་དེ་ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19ནི་བཞག་སྟེ་གནས་སྟངས་གནས་ལུགས་དང་འི་ནད་ཡམས་མི་འགོག་ཐབས་དང་འབྲེལ་ཏེ་ལས་རྩིས་ཧྲུལ་ལིན་ཡོད་ཁན་དང་གཞན་ཡང་ཡར་རྒྱས་སི་འཆར་གཞི་སོ་སོའི་སྐོར་ལ་གསུང་གྲོས་མཛད་དེ་ནོག། ཀོ་བིད་19ནད་ཡམས་མི་བཞག་སྟེ་སློབ་ཕྲུག་གུན་ལ་ཡོན་ཏན་སློབ་སྦྱོང་ངི་ཚིར་ནང་བཞིན་མཛད་ཅེས་སི་ནང་ང་དགག་སྐྱིལ་ལེབ་ཨིན་ཅིག་དང་ནོག། ཡང་གཞུང་ངི་ཕྱོགས་ནེ་འི་སྐ་ལས་གུན་ནི་སེལ་ཐབས་ཕིང་ཅེས་སི་ཐོག་ག་འབད་བརྩོན་ཆད་མེད་ལ་མཛད་ཨིན་ཅིག་དང་ནོག། ཨིན་ན་དུས་ལ་གཞུང་ངི་ཕྱོགས་ནེ་ལོག་ཌའུན་ནི་རིང་ལ་སྒེར་རི་སློབ་གྲྭ་ཁང་གུན་ཡོན་ཏན་སློབ་སྦྱོང་དང་ཕི་ལེན་ཅེས་སི་ཚིར་ཀ་གུན་ནི་སྐོར་ལ་ང་ཞའི་ཐུས་མི་ནེ་འི་སྙན་སྒྲོན་པོ་སན་ན་མཛད། ལ་དྭགས་ཡུལ་ལྗོངས་སི་སྒམ་ཡུལ་གུན་ས་ཆ་རྒྱ་ཆེན་མོའི་ཀ་ཁྱབ་སྟེ་ཡོད་ཅེས་པའི་བཞག་སྟེ་ཡུལ་ལི་གཞན་རྫོང་གུན་དང་སྤེས་ཏེ་གླེ་དང་ཀར་གིལ་རྫོང་གུན་ནི་ནང་ང་ལྡ་ནི་བཟོའི་གྲ་སྒྲིག་ཨིན་འགྲོ་ཡ་ཡོན་ཏན་སློབ་སྦྱོང་ཚིར་ཀ་ཨིན་འགྲོ་གཞུང་ཚིར་གྲ་སྒྲིག་པ་གུན་ལ་ཚོད་ལྟ་སྣ་ཚོགས་ཤིག་གི་གདོང་ལེན་མཛད་དགོས་སིན་ཅིག་དང་ནོག། མདང་དེ་རིང་ང་ལོག་ཌའུན་ནི་བཞག་སྟེ་སློབ་གྲྭ་ཁང་གུན་བཅུག་སྟེ་བོར་དགོས་ཏེ་ནོག། ཡང་སློབ་ཕྲུག་གུན་ལ་ཨོན་ལའིན་བརྒྱུད་དེ་ཡོན་ཏན་སློབ་སྦྱོང་སལ་ལིན་ཅིག་དང་ནོག། ཨིན་ནའང་ལ་དྭགས་སི་ཐག་རིང་སི་སྒམ་ཡུལ་མང་པོ་ཞིག་གི་ནང་ང་ཨིན་ཊར་ནེཊ་རི་ཞབས་ཏོག་མེད་ཅེས་དང་སྒམ་ཡུལ་མང་པོ་ཞིག་གི་ནང་ང་ལྷོ་སྒོ་དེ་གྲ་སྒྲིག་གུན་ཨིད་ཚིམས་པོ་ཞིག་མེད་ཅེས་པའི་བཞག་སྟེ་ཡང་སློབ་ཕྲུག་གུན་ལ་ཡོན་ཏན་སློབ་སྦྱོང་མཛད་ཅེས་སི་ནང་ང་དགག་སྐྱིལ་ཆེན་མོ་ཞིག་ལེབ་ཨིན་ཅིག་དང་ནོག། ཡང་གཞུང་ངི་ཕྱོགས་ནེ་ས་ཆ་ཐག་རིང་དང་ཨིན་ཊར་ནེཊ་མེད་ཚེ་སྒམ་ཡུལ་ལི་སློབ་ཕྲུག་གུན་ལ་གླེ་རླུང་འཕྲིན་ཁང་དང་རྒྱང་མཐོང་ཁང་གུན་བརྒྱུད་དེ་འཛིན་གྲྭའི་སློབ་སྦྱོང་སལ་ལིན་ཅིག་དང་ནོག། ཕྱོགས་གཞན་ཞིག་ནེ་སྒེར་རི་སློབ་གྲྭ་ཁང་སོ་སོའི་འཐུས་མི་གུན་ནི་ཞུ་བ་ཕུལ་ཁན་ནང་བཞིན་ལ་དྭགས་དབུས་གཞུང་མངའ་སྡེ་ཡོན་ཏན་སྐོར་རི་ཀ་མི་ཤི་ནར་སེ་ཀེ་ཊི་རི་སོ་གད་བིས་ཝཱ་སིས་གསལ་པོ་མཛད་དིན་ཅིག། སྒེར་རི་སློབ་གྲྭ་ཁང་གུན་ནི་ལོག་ཌའུན་ནི་རིང་ལ་སློབ་ཕྲུག་གུན་ནི་ཀ་ནེ་ཟླ་བ་རི་ཊིའུ་ཤན་ཕི་མ་གཏོགས་གཞན་ཕི་གུན་མི་ལེན་ཅེས། ཕྱི་ལོ་2020-21གི་ཨེ་ཀ་ཌེ་མིག་སེ་ཤན་ནི་རིང་ལ་སློབ་གྲྭ་ཁང་སུ་ཞིག་གི་སང་ཕིས་གུན་མི་སྟེག་ཅེས། ལོ་འཁོར་རི་ཨེ་ནུ་ཝལ་ཕི་བོ་སློབ་གྲྭ་ཁང་གུན་ཕེས་ཏེ་མ་ནེ་མི་ལེན་ཅེས། ལོག་ཌའུན་ནི་བཞག་སྟེ་སྐུལ་ཕི་གུན་སྐང་མ་ཐུབ་པ་ཡོད་ཁན་སློབ་ཕྲུག་གུན་ལའང་ཨོན་ལའིན་ནི་སློབ་སྦྱོང་གུན་དགག་བྱ་མེད་པ་སལ་ཅེས། སྒེར་རི་སློབ་གྲྭ་ཁང་སུ་ཞིག་གི་རེ་ཇིས་ཊྲེ་ཤན་ནི་དུས་ཚད་པོ་ལོག་ཌའུན་ནི་རིང་ལ་ཚང་ངད་ན་ལོག་ཌའུན་ཚར་ཚར་ཚུགས་པ་ངོས་འཛིན་ཡོད་ཁན་ཐེ་ཅེས་ཨིན་ནོག། ཡང་འི་ཚིར་ཀ་ཚང་མ་སློབ་གྲྭ་ཁང་གུན་ཡང་སྐྱར་ཚིར་ནང་བཞིན་བེ་བེ་ཚུགས་པ་ཆད་མེད་ལ་ལུས་ཤེས་ཨིན་ཁན་ནི་སྐོར་ལ་བཀའ་ཁྱབ་སྤེལ་ཏེ་ཡོད་དེ་ནོག། གླེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གི་ཕི་ཡ་ང་ཚེ་བརྟན་བཀྲ་ཤིས། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་ས་གནས་སི་སྤྱི་འཐུས་གུན་ཆོས་ལུགས་སོ་སོའི་འགོ་སྐྱོང་གུན་དང་ཟངས་དཀར་རི་SDM གུན་ནི་པ་དུམ་མི་སི་ཝིལ་ཧེ་ལི་པེཌ་ཀ་ལ་དྭགས་སི་ཌི་བི་ཤ་ནལ་ཀོ་མི་ཤི་ནར་དང་ཀར་གིལ་ལི་རྫོང་དཔོན་གུན་ལ་དགའ་བསུ་ཞུས་ཏེ་ནོག། ཁོང་གུན་མེ་ཚེས་25འི་ཞག་ག་ཟངས་དཀར་སབ་ཌི་བི་ཤན་ནི་གཟིགས་སྐོར་མཛད་དེ་ནོག། ཌི་བི་ཤ་ནལ་ཀོ་མི་ཤི་ནར་སོ་གད་བི་སྭཱས་དང་རྫོང་དཔོན་བ་སི་རུལ་ཧག་ཅོ་དྲི་གུན་ནི་མི་མང་སི་འཐུས་མི་གུན་དང་ཐུག་སྟེ་ཁོང་གུན་ནི་སྐལ་ལས་འདོད་དོན་གུན་ཉན་ན་མཛད་དེ་ནོག། ཡང་དེ་ན་མ་ལ་སྐལ་ལས་ཁ་ཅིག་གི་སེལ་ཅེས་སི་བཀའ་སྤེལ་ལ་མཛད་དེ་ནོག། ཉིན་གུང་ངི་སྟིང་ནེ་ཌི་བི་ཤ་ནལ་ཀོ་མི་ཤི་ནར་དང་རྫོང་དཔོན་གུན་ཀར་ཤ་དགོན་པ་ས་ནི་དང་ཤི་ལ་སྒམ་ཡུལ་གུན་ནི་གཟིགས་སྐོར་མཛད་དེ་སྟིང་ནེ་SDM ལྡ་ནེ་དཔོན་པོ་གུན་དང་མཉམ་པོ་ཚོགས་པ་བོད་ད་མཛད་དེ་ནོག། ཡང་ཌི་བི་ཤ་ནལ་ཀོ་མི་ཤི་ནར་རི་SDM ཡར་རྒྱས་མ་ཆ་རྒྱབ་པ་ལུས་ཏེ་ཡོད་ཁན་ན་སེ་མི་མང་གུན་ལ་ཞབས་ཏོག་གང་ཤན་བཏང་ཅེས་སི་བཀའ་སལ་ལ་མཛད་དེ་ནོག། སྒེར་རི་ཚོགས་པ་པར་གེ་ རྫོང་ངི་གཞུང་ཚིག་གྲ་སྒྲིག་པ་ཀོ་ཝིད་19་ནད་ཡམས་འགོག་ཐབས་སི་ཕི་ཡ་མདུན་ལ་བིངས་ཏེ་ཕྱག་ལས་མཛད་མཁན་གུན་ནི་ཕི་ཡ་PPE་ཀིཊ་སལ་ཏེ་ནོག། འི་PPE་ཀིཊ་གུན་ཧིན་ཌན་ཨེར་བེས་ནེ་ཨིན་ཌི་ཡན་ཨེར་ཕོརས་སི་གནམ་གྲུ་བརྒྱུད་དེ་ཁྱོངས་ཏེ་ནོག། སྲིད་བློན་ན་རེན་དར་མོ་དི་ཁོང་རང་བསམ་འཆར་གུན་མན་ཀི་བཱད་དི་སྒྲིག་རིམ་བརྒྱུད་དེ་མེ་ཚེས་31་གི་ཞག་ག་ཡུལ་ལི་མི་མང་དང་ཕྱི་རྒྱལ་ལི་ཡུལ་གུན་ནི་ནང་ང་གནས་ཏེ་ཡོད་མཁན་རྒྱ་གར་རི་ཁྲོམ་མི་གུན་ལ་སྔོན་བཅུག་ག་མཛད་ཅེས་ཨིན་ནོག། འི་བོ་རླུང་འཕྲིན་ཁང་ངི་མན་ཀི་བཱད་དི་སྒྲིག་རིམ་ཁག་65་པ་ཨིན་ནོག། སྲིད་བློན་ན་རེན་དར་མོ་དི་མི་མང་གུན་ལ་རང་རང་བསམ་འཆར་གུན་སྔོན་བཅུག་ཅེས་ལ་ཞུ་བ་ཕུལ་ཏེ་ནོག། མི་མང་གུན་ནི་1800117800་ཀ་ཌའིལ་མཛད་དེ་རང་རང་སྤེ་ར་དང་བསམ་འཆར་གུན་རི་ཀོཌ་ཅོ་བཅུག་ཉན་ཅེས་ཨིན་ནོག། ཡང་ན་མོ་ཨེཔ་ཨོ་པན་ཕོ་རམ་ཡ་མའི་གོའི་ཀ་འདི་ཉན་ཅེས་ཨིན་ནོག། འི་བོ་མན་པ་1922་ཀ་མིསཌ་ཀོལ་སལ་ཉན་ཅེས་ཨིན་ནོག། ལིངਕ་ལེབ་མཁན་ནི་ཀ་SMS་མཛད་དེ་སྤེ་ར་གུན་སལ་ཉན་ཅེས་ཨིན་ནོག། གཞུང་ཕྱོགས་ནེ་སྐོར་གཡེང་ལས་ཁག་སི་ནང་ཧོ་ཊེལ་གུན་ནི་ཨེ་པུ་རུ་ཝལ་དང་ཀ་ལ་སི་ཕི་ཀེ་ཤན་བཏང་ཅེས་སི་དུས་ཚོད་སྐྱེད་དེ་ཇུན་ནི་ཚེས་30་ཅོས་ཏེ་ནོག། སྐོར་གཡེང་ལོན་ཁུངས་སི་ཧོ་ཊེལ་གུན་ནི་སྟར་རེ་ཊིང་ངི་ནང་ང་ཕེ་ཅེས་སི་ཚིར་ཀ་ཡོད་དེ་ནོག། ཏེ་ནང་ང་ཨེ་ཀོ་མོ་ཌེ་ཤན་ཡན་ལག་གི་རེ་ཊིང་རེནཇ་སོ་སོ་1་ནེ་5་སྟར། 5 སྟར་ཌེ་ལགས། ལེ་ག་སི། ཝིན་ཊེཇ། ཧོམ་སྟེ། གེསྟ་ཧའུས་གུན་ཐེ་ཏེ་ཨིན་ནོག། གཞུང་ངི་ཧོ་ཊེལ་དང་གཞན་ཨེ་ཀོ་མོ་ཌེ་ཤན་ཡུ་ནིཊ་དི་ཕི་ཡ་གནང་བ་སལ་ཅེས་དང་ལག་ཁྱེར་གུན་སལ་ཅེས་སི་ཚེས་གྲངས་སྐྱེད་དེ་ཇུན་ནི་ཚེས་30་ཅོས་ཏེ་ཨིན་ནོག། ཀ་གུན་མར་ཆི་ཚེས་24་ནེ་ཇུན་ནི་ཚེས་29་འི་བར་ལ་ཚར་ཏེ་ཨིན་མཁན་ཡ་ཚར་ཅེས་ཡོད། ཏེ་ན་ཙོགས་ལ་ཊུར་ཨོ་པ་རེ་ཊར་ཊེ་ཝལ་ཨེ་ཇེནཊ་དང་ཊུ་རིསཊ་ཊྲན་སི་པོརཊ་ཨོ་པ་རེ་ཊར་གུན་ལའང་ཟླ་དྲུག་གི་ཕི་ཡ་ཨེ་པུ་རུ་ཝལ་གུན་སྐྱེད་དེ་ཨིན་ནོག། འི་གནས་ཚུལ་གུན་ངེ་ཞུ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་སན་ཅེས་ལ་ཕུལ་ལིན་ཅིག་དང་ཨིན། ལ་དྭགས་པ་གུན་འཛམ་གླིང་ངི་ཡུལ་གྲུ་གང་བོ་ཞིག་ག་བཞུགས་ཏེ་ཡོད་ནའང་ལ་དྭགས་སི་སྐད་དི་ནང་ང་ཨོལ་ཨིན་ཌི་ཡ་རེ་ཌིའོ་གླེ་བརྒྱུད་དེ་ལ་དྭགས་སི་གནས་ཚུལ་གུན་སན་ཐུབ་ཅེས་ཡོད། ལ་དྭགས་སི་སྐད་དི་ནང་ང་གནས་ཚུལ་དུས་བཞི་སྔ་ཏོག་ཉི་མའི་དུས་ཕི་ཏོག་དང་མཚན་ལ་སན་ཅེས་ལ་ཕུལ་ལིན་ཅིག་ཡོད། གལ་ཏེ་ངེ་ཞ་རང་གུན་ནིས་གནས་ཚུལ་རྐྱང་ད་སན་ཅེས་ལ་ཕུལ་མཁན་གུན་སན་མ་ཐུབ་ན་ནིའུས་ཨོན་AIR་རི་ཀ་ཨོན་ལའིན་དང་སོ་ཤལ་མི་ཌི་ཡའི་པ་ལེཊ་ཕོམ་ཕེས་བུག་ཊུའི་ཊར་དང་ཡུ་ཊུབ་བི་ཀ་ནམ་ཞིག་དུས་ཐོབ་ནའང་སན་ཐུབ་ཅེས་ཡོད་དེ་ནོག། ལ་དྭགས་སི་གནས་ལུགས་གུན་ནི་སྐོར་ལ་ཐུགས་རྒྱུས་མཛད་འདོད་ཡོད་མཁན་གུན་ནིས་ཨོལ་ཨིན་ཌི་ཡ་རེ་ཌིའོ་གླེ་ནིའུས་ཡུ་ཊུབ་བ་སབ་སི་ཀ་རའིབ་མཛད། ཀ་ས་ད་གཞན་ཡང་གནས་ཚུལ་གུན་ཕུན་ཚོགས་དབང་མོ་ནེ་སན་ན་མཛད། ཡུལ་ལི་ནང་ང་ཀོ་ཝིད་19་ནད་ཡམས་ཕོག་སྟེ་སྟིང་ནེ་རྒྱལ་མཁན་གུན་ནི་གྲངས་ཀ་64,990་ཚུགས་པ་ལེབས་ཏེ་ནོག། གཙོ་གཞུང་ངི་ཁམས་བདེ་དང་ནང་ཚང་ཕན་བདེ་སྐོར་རི་དཔོན་པོས་བཤད་མཁན་ནང་བཞིན་ནད་པ་རྒྱལ་མཁན་གུན་ནི་ཚད་བརྒྱ་ཐོག་ནེ་41དང་བཅུ་ཟུར་དྲུག་གཅིག་ཚུགས་པ་ལེབས་ཏེ་ནོག། འི་སྐོར་བོ་ཁམས་བདེ་བློན་ཁོངས་སི་དཔོན་པོས་དེ་རིང་རྒྱལ་ས་ནིའུ་ཌེ་ལི་ནང་ང་གསར་སྤེལ་ཚོགས་པ་ཞིག་གི་སྐབས་བཤད་ད་མཛད། अब देश में 60,490 पीपल रिकवर हो गए हैं और उसके साथ ही जो हमारा रिकवरी रेट 7.1 परसेंट करीब मार्च में था, वह बढ़ते बढ़ते 11.42 परसेंट, जबकि हमने सेकंड लॉकडाउन शुरू किया। थर्ड लॉकडाउन शुरू करने के समय पर वह बढ़कर 26.59 परसेंट हुआ और आज हम देख रहे हैं कि फील्ड में एफर्ट्स करने की वजह से वह लॉकडाउन के इस प्रेजेंट टाइम में बढ़कर 41.61 परसेंट हो चुका है। ཁོང་ངི་ཤད་ད་ཛད་ཁན་ནང་བཞིན་བུད་ཁན་ནི་ཆུ་ཚོད་24་རིང་ལ་ནད་ཡམས་ཕོག་ཁན་མི་ཟླ་ 2779་རྒྱལ་ཏེ་ཨིན་ནོག། ཡང་ནད་པ་སོ་མ་ 65,535་ངོ་རྟགས་ཆ་ཅེས་དང་མཉམ་པོ་ཀོ་ཝིད་19་ནི་ནད་པ་གུན་ནི་གྲངས་ཀ་ 1,045,360་ཚུགས་པ་ལེབས་ཏེ་ཨིན་ནོག། འི་བའི་རས་སི་ཞགས་ཏེ་བུད་ཁན་ནི་ཆུ་ཚོད་24་རིང་ལ་མི་ཟླ་146་གྲོངས་ཏེ་ཨིན་ནོག། ཡང་བསྡོམས་ཀོ་ཝིད་དི་ཞགས་ཏེ་གྲོངས་ཁན་གུན་ནི་གྲངས་ཀ་ 4,166་ཚུགས་པ་ལེབས་ཏེ་ཨིན་ནོག། ཁམས་བདེ་དཔོན་པོས་ཤད་ད་ཛད་ཁན་ནང་བཞིན་ཀོ་རོ་ན་བའི་རས་སི་ཞགས་ཏེ་གྲོངས་ཁན་གུན་ནི་ཚད་བརྒྱ་ཐོག་ནེ་གསུམ་དང་བཅུ་ཟུར་གསུམ་ནེ་བབས་ཏེ་བརྒྱ་ཐོག་ནེ་གཉིས་དང་བཅུ་ཟུར་བརྒྱད་བདུན་ལུས་ཏེ་ནོག་མོལ་ཏོག། ཀ་བོ་འཛམ་གླིང་གང་པོའི་ནང་ནེ་ཉུང་ཤོས་པོ་ཨིན་ནོག། ཁོང་ངི་ཤད་ཁན་ནང་བཞིན་ལོག་ཌའུན་དང་ཀོན་ཊེན་མེན་ནི་ཕི་ཡ་གཞུང་ངི་ཐབས་ཇུས་གུན་ནི་ཞགས་ཏེ་རྒྱ་གར་རི་ནང་ང་འབུམ་གཅིག་གི་མི་གྲངས་སི་ནང་ང་བརྒྱ་ཐོག་ནེ་བཅུ་དང་བཅུ་ཟུར་བདུན་ལ་མ་གཏོགས་འི་ནད་ཡམས་པོ་མ་ཕོག་ཨིན་ནོག། འི་བོ་སྤེས་ཏེ་འཛམ་གླིང་ངི་ནང་ང་འབུམ་གཅིག་གི་མི་གྲངས་སི་ནང་ང་བརྒྱ་ཐོག་ནེ་69་དང་བཅུ་ཟུར་དགུ་འ་འི་ནད་ཡམས་པོ་ཕོག་སྟེ་ནོག། དཔོན་པོས་ཤད་ཁན་ནང་བཞིན་འབུམ་གཅིག་གི་མི་གྲངས་སི་ནང་ང་འཛམ་གླིང་གང་པོའི་ནང་ང་བརྒྱ་ཐོག་ནེ་བཞི་དང་བཅུ་ཟུར་ལྔའི་ཚད་དི་ཀ་ མི་གུན་གྲོངས་སེ་ཅིག་ཨིན་ནོག། ཀ་ཟུག་ག་རྒྱ་གར་རི་ནང་ང་100,000 གི་མི་གྲངས་སི་ནང་ང་173,000 མི་མི་གུན་གྲོངས་སེ་ཅིག་ཨིན་ནོག། ཀ་བོ་འཛམ་གླིང་ངི་ནང་ང་ཚང་མ་སང་ཉུང་ཤོས་པོ་ཨིན་ནོག་མོལ་ཏོག། དཔོན་པོའི་མི་མང་གུན་ལ་ཕྱག་བསིལ་མཛད་ཅེས་དང་སོ་ཤལ་ཌིས་ཊེན་སིང་བོར་ཅེས་སི་ཁྲིམས་གུན་ནི་ཀ་ལག་ལེན་ཅོ་ཅེས་སི་ཞུ་བ་ཕུལ་ལ་མཛད་དེ་ནོག། ཁོང་ངི་ཤད་ཁན་ནང་བཞིན་ཁང་པ་ནེ་བིང་ང་ཅིག་ཁག་ཅན་ཅོས་ཏེ་ཁ་རས་བཏགས་དགོས་ཏེ་ནོག་མོལ་ཏོག། དཔོན་པོའི་ཤད་ཁན་ནང་བཞིན་ཀོ་བིད་19་རྒྱས་མ་ཅུག་ག་འགོག་ཐབས་ཅོ་ཅེས་སི་ཕི་ཡ་རང་རང་སྐྱོབས་ཏེ་བོར་ཅེས་སི་ཐབས་དང་ཚིར་ཀ་གུན་ནི་ཀ་ལག་ལེན་ཅོ་ཅེས་ཁག་ཅན་ཨིན་ནོག་མོལ་ཏོག། དཔོན་པོའི་ཤད་ཁན་ནང་བཞིན་ཀོ་བིད་19་ནི་བཞག་སྟེ་ན་སོ་སྐྱོད་ཁན་གུན་གྲོངས་ཁན་ནི་ཚད་པོ་ཧ་ལམ་50་ཙམ་ཡོད་དེ་ནོག་མོལ་ཏོག། करीब 50% death cases elderly population में रिपोर्ट हुए हैं और साथ ही करीब 73% केसेस जो डेथ के हैं, वह people with comorbidities में रिपोर्ट हुए हैं। तो हम प्रिवेंटिव एस्पेक्ट्स को लेते हुए अपने घर में जो एल्डरली हैं, अपने घर में जो वल्नरेबल पॉपुलेशन है, उन सबको बचाने के लिए सारे प्रिवेंटिव स्टेप्स लें। अगर हमारे को कोई भी ऐसा केस दिखता है कि जिसमें कोई हमारे को सिम्टम्स हैं, तो हम गवर्नमेंट द्वारा ऑर्गेनाइज की फैसिलिटीज को एक्सेस करें। གཙོ་གཞུང་ངི་ཁམས་བདེ་བློན་ཁོངས་སི་ཡང་སྐྱར་ཞུ་བ་ཕུལ་ལ་མཛད་དེ་ཅིག་ཀོ་བིད་19་ནད་ཡམས་སི་འགོག་ཐབས་ཅོ་ཅེས་སི་ཕི་ཡ་མི་མང་གུན་ཡང་ཡང་ཕྱག་བསིལ་མཛད་དེ་འཇུག་ཤེས་དང་སོ་ཤལ་ཌིས་ཊེན་སིང་ངི་ཀ་ལག་ལེན་ཅོ་དགོས་མོལ་ཏེ་ནོག། བློན་ཁོངས་སི་ཊུའི་ཊར་རི་ཀ་ཤད་དེ་ཡོད་ཁན་ནང་བཞིན་ཁྲི་སྟེགས་སོ་མ་ནང་བཞིན་མི་མང་གུན་ལ་དུས་རྒྱུན་སོ་ཤལ་ཌིས་ཊེན་སི་བོར་ཅེས་ས་བུན་བཏང་སྟེ་ཕྱག་བསིལ་མཛད་དེ་འཇུག་ཤེས་ཏེ་མན་ན་ཨལ་ཀོ་ཧོལ་ཡོད་ཁན་ཧེན་ཌ་སེ་ནི་ཊའི་ཛར་དང་ཉམ་པོ་ཕྱག་གུན་ལགས་མོ་མཛད་ཅེས་སི་ལོབས་གུན་ནི་ཀ་ལག་ལེན་ཅོ་དགོས་ཏེ་ནོག། ཨིན་ན་ཙོགས་ལ་དཀར་ཡོལ་ལ་ཐུ་ཕང་ཅེས་པོ་ཆད་པ་ཕོག་ཅེས་ཅན་ཅོས་ཏེ་ཡོད་དེ་ནོག། ལ་དྭགས་ནང་པའི་ཚོགས་འདུའི་ཁྲི་པ་པི་ཊི་ཀུན་བཟང་ངི་དབུ་སྐྱོང་ངི་ནང་ང་དེ་རིང་ནང་ཚོགས་སི་ཐུགས་སྡེ་ཞིག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པའི་དབང་རྒྱལ་ལ་དྭགས་དབུས་གཞུང་མངའ་སྡེ་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་ཨའི་ཇི་པི་ས་ཏིཤ་ཁན་ཌ་རེ་གུན་དང་ཐུག་ག་མཛད་དེ་ལ་དྭགས་དབུས་གཞུང་མངའ་སྡེ་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ལ་དྭགས་དབུས་གཞུང་མངའ་སྡེ་ནེ་ཨིན་ཁན་གཞུང་ངི་ལས་བྱེད་པ་དག་སའི་རིང་ལ་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ནང་ང་སྐོས་ཏེ་ཡོད་སབ་ཨིན་སྤེག་ཊར་ཊྲེ་ནི་གུན་དང་གཞན་གཞུང་ངི་ལས་བྱེད་པ་གུན་མགྱོགས་པ་རང་ལ་དྭགས་དབུས་གཞུང་མངའ་སྡེ་ནང་ང་སྤོས་ཏེ་ཁྱོང་ཅེས་སི་སྐོར་ལ་ཞུ་བ་ཕུལ་ལ་མཛད་དོག། འི་ཏུས་སྡེ་དཔོན་དང་དཔོན་པོ་གུན་ནིས་ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་འི་དོན་རྩ་བོ་མགྱོགས་པ་རང་ཇམ་མུ་ཁ་ཆུལ་དབུས་གཞུང་མངའ་སྡེ་ཁག་ཁུར་པ་གུན་དང་ཉམ་པོ་ཕིང་ང་མཛད་ཅེས་སི་བློ་ཁེལ་སལ་ཏོག། ཨིན་ན་ཙོགས་ལ་ཐུགས་སྡེས་ལ་དྭགས་དབུས་གཞུང་མངའ་སྡེ་ཨིན་སྤེག་ཊར་ཇེ་ནེ་རལ་པུ་ལིས་ས་ཏིཤ་ཁན་ཌ་རེ་དང་ཐུག་ག་མཛད་དེ་ཇེ་ཨེན་ཀེ་པུ་ལིས་ནེ་སོ་སོ་བེ་ཏེ་ལ་དྭགས་པུ་ལིས་ཚུགས་ཤེས་པོའི་ཀ་ལ་དྭགས་པ་མི་མང་ཚང་མའི་ཚབ་མཛད་དེ་སྲོལ་ནང་བཞིན་ཁ་བཏགས་སྐར་ར་མཛད་དེ་ཁོང་ང་བཀྲ་ཤིས་བདེ་ལེགས་ཞུ་བ་མཛད་དོག། ལ་དྭགས་ནང་པའི་ཚོགས་འདུའི་ཕྱོགས་ནེ་ལ་དྭགས་དབུས་གཞུང་མངའ་སྡེ་ཕི་ཡ་སོ་སོ་ལ་དྭགས་པུ་ལིས་སི་སྡེ་སྒྲུབ་ཅེས་པོ་ཤ་རབས་སི་ནང་ང་གནས་སྐབས་ཁག་ཅན་ཅིག་ཨིན་ནོག་མོལ་ལེན་ཅིག། ཨའི་ཇི་པི་ཨེས་ཨེས་ཁན་ཌ་རེ་དབུ་མཛད་དེ་པུ་ལིས་ལས་ཁུངས་སི་ལས་བྱེད་པ་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཡང་ལ་དྭགས་པུ་ལིས་སིས་ལ་དྭགས་པ་མི་མང་གུན་ནི་རེ་འདོད་གུན་སྒྲུབ་ཅུག་ཅེས་ཐེ་ཏེ་དབུས་གཞུང་མངའ་སྡེ་ནང་ང་ཁྲིམས་སི་ཚིར་ཀ་གུན་ལྗོགས་ལེ་མོ་བོར་ཅེས་སི་ནང་ང་ཕྱག་ལས་གང་ཤན་མཛད་ཅེས་སི་རེ་བ་མངོན་ཅུག་ག་མཛད་དོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་ཕན་བདེ་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་ཕྱི་ལོ་2019འི་པར་ལི་མེན་ཊི་འདེམས་བསྐོའི་སྐབས་ཚོགས་པ་ལན་མང་ཚོགས་ཏེ་སྟིང་ནེ་གལ་ཏེ་བི་ཇེ་པི་ཡ་གཙོ་གཞུང་ངི་ནང་ང་གཞུང་སྲོལ་ཐོབ་ན་ཏེ་ནེ་ཙམ་ཐུབ་མགྱོགས་པ་ཟངས་དཀར་ལ་རྫོང་ངི་ཚད་ཐོབ་ཅུག་ཨིན་མོལ་ཏེ་ཁ་ཆད་མཛད་ཁན་བོའི་ལྡ་ནི་ཀ་ཟངས་དཀར་པ་མི་མང་ཚང་མ་ཅིག་སྐྱོད་དེ་བི་ཇེ་པི་ཟངས་དཀར་རི་འགོ་སྐྱོང་ངི་ཞུ་བའི་ཀ་བི་ཇེ་པི་རེ་ལྟོས་པ་ཕྱོགས་སྐྱོར་མཛད་དེ་ཨིན་ཁན་ནི་སྐོར་དང་སྟིང་ནེ་བི་ཇེ་པི་རེ་ལྟོས་པ་འདེམས་བསྐོའི་འགྲན་བསྡུར་རི་ནང་ང་ཁྲངས་ཏེ་ལ་དྭགས་སི་ཨེམ་པི་ལྡན་ཏེ་ཨིན་ཁན་ནི་སྐོར་ལ་ཤད་ད་མཛད་དོག། འི་ཏུས་འཛིན་སྐྱོང་ངི་ཟངས་དཀར་པ་མི་མང་གུན་ནིས་ན་ནིང་ཨེམ་པི་ཟངས་དཀར་རི་གཟིགས་སྐོར་ལ་སྐྱོད་དེ་ཟངས་དཀར་པ་མི་མང་གུན་ལ་ཐུགས་རྗེ་ཆེ་ཞུ་ཅེས་དང་སྦྲགས་ཏེ་ཟངས་དཀར་ལ་རྫོང་ངི་ཚད་ཐོབ་ཅུག་སྟེ་སྐུ་སྐྱེས་སི་ཚུལ་ལ་ཁྱོང་ཅེས་སི་རེ་བ་ཆེན་མོ་ཞིག་བོར་ཏེ་ཨིན་པིན། ཀ་བོ་དག་ས་ཚུགས་པ་མ་གྲུབ་པ་ཨིན་ནོག། ཏེ་ཕི་ཡ་འདི་ལན་ལ་དྭགས་སི་ཨེམ་པི་ཟངས་དཀར་ལ་མགྱོགས་པ་སྐྱོད་དེ་ཟངས་དཀར་ལ་རྫོང་ངི་ཚད་ཐོབ་ཅུག་ཅེས་སི་ཐོག་ག་ལས་ཚིར་འགྲུལ་ལིན་ཡོད་ཁན་ནི་སྐོར་ལ་མི་མང་གུན་ལ་ཤད་ད་མཛད་དེ་མི་མང་གུན་ནི་ནང་ང་རེ་བ་སྐྱར་ན་སྐྱེ་ཅུག་ཅེས་ལ་ཞུ་བ་ཕུལ་ལ་མཛད་དོག། ལོག་ཌའུན་ནི་རིང་ལ་གནམ་གྲུའི་ཞབས་ཏོག་སྐྱར་ན་འགོ་འཛུགས་ཅོས་ཏེ་དེ་རིང་ཞག་གཉིས་པའི་ཞག་ག་དེ་རིང་ཨན་དྷྲ་པྲ་དེཤ་སི་ནང་ངའང་ཌོ་མེས་ཊིག་ཕ་ལའིཊ་གུན་སྲུལ་ཏེ་ཨིན་ནོག། ཁྲོམ་མི་གནམ་གྲུའི་སྐོར་རི་བློན་ཁོངས་སི་ཌོ་མེས་ཊིག་ཅར་ཊར་ཕ་ལའིཊ་རི་ཞབས་ཏོག་གུན་སྲུལ་ཆོག་ཅེས་སི་ཕི་ཡ་གནང་བ་སལ་ཏེ་ཨིན་པིན། སྒེར་རི་ཀམ་པ་ནི་གུན་ནི་གནམ་གྲུ་ཞིག་བེང་ལུ་རུ་ནེ་བེས་པ་89་ཁུར་ཏེ་དེ་རིང་བེ་ཇེ་ཝ་ཌ་ལེབས་ཏེ་ཨིན་ནོག། ཨིན་ན་གནམ་གྲུ་བོ་བེས་པ་68་ཁུར་ཏེ་ལོགས་ཏེ་བེང་ལུ་རུ་འ་ཁྱེར་ཏེ་ཨིན་ནོག། ཨིན་ན་ཙོགས་ལ་གཞན་ཡང་སྒེར་རི་ཀམ་པ་ནི་གནམ་གྲུ་ཞིག་གང་བེང་ལུ་རུ་ནེ་བེས་པ་48་ཁུར་ཏེ་བེ་ཇེ་ཝ་ཌ་ལེབས་ཏེ་ཨིན་ནོག། ཡང་ལོགས་ཏེ་བེས་པ་50་ཁྱེར་ཏེ་ཨིན་ནོག། བི་ཤ་ཁ་པ་ཊ་ནམ་གནམ་གྲུ་ཐང་ངི་ཀ་དེ་རིང་ཧའི་དར་བཱད་བེང་ལུ་རུ་དང་ཌེ་ལི་ནེ་གནམ་གྲུའི་ཁྱེར་ཁྱོང་བཏང་ཡིན་ཡོད་དེ་ནོག། རྒྱལ་ཁག་གཞུང་ངི་དཔོན་པོ་གུན་ནི་ཤད་ཁན་ནང་བཞིན་ཌེ་ལི་ནེ་དེ་རིང་ལེབ་ཁན་ནི་བེས་པ་གུན་དེ་རིང་ནེ་བདུན་ཞག་གཅིག་གི་ཕི་ཡ་རང་རང་ཀོ་རན་ཊིན་ཅོ་ཅེས་སི་གྲ་སྒྲིག་ཅོ་དགོས་ཏེ་ནོག། ཡང་འི་གུན་མན་པ་བདུན་ཞག་གཅིག་ཚུགས་པ་རང་རང་ངི་ཁང་པ་བཞུགས་དགོས་ཏེ་ནོག། གནམ་གྲུ་ཐང་གཉིས་ཀོའི་ཀ་ལེབ་ཁན་བེས་པ་གུན་དང་ཉམ་པོ་གཙོ་གཞུང་ངི་ཁམས་བདེ་དང་ནང་ཚང་ཕན་བདེ་སྐོར་རི་བློན་ཁོངས་སི་བཀའ་ཁྱབ་ནང་བཞིན་ཚིར་ཀ་གུན་ཅོས་ཏེ་ནོག། ཝན་དེ་བྷ་རཏ་འཆར་གཞི་ནང་བཞིན་ཕྱི་རྒྱལ་ནེ་གནམ་གྲུ་དགུའི་ནང་ང་རྒྱ་གར་པ་འཕྲུལ་མི་གུན་ཀེ་ར་ལ་སྐྱེལ་འདྲེན་ཅོ་ཨིན་ཅིག་ཨིན་ནོག། འི་ཕྲོ་ནེ་གནམ་གྲུ་བརྒྱད་གལཕ་ཡུལ་གུན་ནེ་དང་གཞན་གནམ་གྲུ་གཅིག་ཨིས་ར་ཨེལ་ནེ་རྒྱ་གར་པ་འཕྲུལ་མི་གུན་ཁྱོངས་ཏེ་ཨིན་ནོག། ཨ་བུ་དཱ་བི་བེ་རིན་དང་དུ་བའི་ནེ་བེས་པ་གུན་སྐྱོན་ཏེ་གནམ་གྲུ་དེ་རིང་མཚན་གོར་གོར་ལ་ཀོ་ཟི་ཀོཌ་ལ་ལེབ་ཅེས་ཨིན་ནོག། གནམ་གྲུ་གཉིས་ཀོ་ཅི་ཡ་ལེབ་ཅེས་ཨིན་ནོག། གཅིག་དུ་བའི་ནེ་དང་གཞན་གཅིག་དང་ཨ་བིར་ནེ་བེས་པ་གུན་ཁུར་ཏེ་རྒྱ་གར་ལ་ཁྱོང་ཅེས་ཨིན་ནོག། དུ་བའི་དང་ཨ་བུ་དཱ་བི་ནེ་གནམ་གྲུ་གཉིས་ཏི་རུ་ཝ་ནན་ཐ་པུ་རམ་དང་ཀ་ནུར་ལ་ལེབ་ཅེས་ཨིན་ནོག། ཝན་དེ་བྷ་རཏ་ཨ་བྷི་ཡན་བརྒྱུད་དེ་རྒྱ་གར་པ་འཕྲུལ་མི་1000་ལྷག་ཙམ་ཀེ་ར་ལ་ལེབ་ཅེས་ཨིན་ནོག། འཕྲུལ་མི་གནམ་གྲུའི་སྐོར་རི་ལོན་ཁུངས་སི་ཅར་ཊར་དང་པ་རའི་ཝེཊ་གནམ་གྲུ་གུན་ལ་གནམ་གྲུའི་ཧྲུལ་ཐང་འགོ་འཛུགས་ཅོ་ཅེས་སི་གནང་བ་སལ་ཏེ་ཡོད་དེ་ནོག། འི་ཕྲོ་ཨ་ཧེ་ལི་ཀོབ་ཊར་དང་མའི་ཀྲོ་ལའིཊ་གནམ་གྲུ་གུན་ནང་ཐེ་ཏེ་ནོག། འི་ཞབས་ཏོག་གུན་ནི་ཕན་ཐོགས་ལེན་ཁན་མི་མང་གུན་གནམ་གྲུ་གུན་ཧྲུལ་ལ་སང་ཉུང་ངུན་ཅོ་ནང་སྐར་མ་45འི་སྔུན་ལ་གནམ་གྲུ་ཐང་ང་ལེབ་དགོས་ཏེ་ནོག། ཨིན་ཀྱང་སྐུ་ན་སྐྱོད་ཁན་གུན་ཕན་ཅེས་མ་བུ་མོ་གུན་དང་ནད་པ་ལྷིན་ཏེ་གུན་ལ་འི་ཞབས་ཏོག་གུན་མ་ལེན་མོལ་ཏེ་ལབ་ཇ་སྤེལ་ཏེ་ཡོད་དེ་ནོག། ཨེར་ཨེམ་བུ་ལེན་སི་ཐོག་ག་འི་ཆད་གུན་བོར་ཏེ་མེད་པ་ནོག། ལོན་ཁུངས་སི་གནམ་གྲུ་བརྒྱུད་དེ་སྐྱེལ་འདྲེན་ཅོ་ཁན་ཚང་མའི་ལག་ག་ཨ་རོ་གྱ་སེ་ཏུ་ཨེབ་ཌའུན་ལོཌ་ཅོས་ཏེ་ཡོང་དགོས་ཤེས་ཁག་ཅན་ཅོས་ཏེ་ཡོད་དེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆེ་ཡ་གུན་ཡང་ལན་གཅིག་ལབས་ཏེ་ས་ན་ཛད། ལ་དྭགས་སི་ནང་ང་ཀོ་ཝིཌ་19ནི་ནད་པ་10ཡོད་ཁན་ཚང་མའི་ཁམས་བདེ་གནས་ལུགས་འོལ་ཅོག་ལེ་མོ་ཡོད་དེ་ནོག། ལེ་དང་སི་རི་ན་གར་རི་བར་རི་ཡུལ་ལི་ལྡ་ནི་གཞུང་ལམ་ཆེན་མོ་བརྒྱུད་དེ་སྐྱོད་ཁན་བེས་པ་གུན་ལ་ཁ་ལ་ཙེ་ཅེག་པོསཊ་དང་མ་ན་ལི་དང་ལེ་བར་རི་ཡུལ་ལི་ལྡ་ནི་གཞུང་ལམ་ཆེན་མོ་བརྒྱུད་དེ་སྐྱོད་ཁན་བེས་པ་གུན་ལ་ཨུབ་ཤི་ཅེག་པོའིནཊ་ཏི་ཀ་སི་ཀྲི་ནིང་མཛད་དེ་ཨིན་ཅིག་ཨིན་ནོག། གཞུང་ངི་ཕྱོགས་ནེ་སྒེར་རི་སློབ་གྲྭ་ཁང་གུན་ནི་ནང་ང་ཕི་ལེན་ཅེས་དང་འབྲེལ་ཏེ་བཀའ་ཁྱབ་སྤེལ་ལ་མཛད་དེ་ཡོད་དེ་ནོག། ཡུལ་ལི་ནང་ང་ཀོ་ཝིཌ་19ནི་ནད་པ་རྒྱལ་ཁན་གུན་ནི་ཚད་འཛམ་གླིང་ངི་གཞན་ཡུལ་གུན་དང་སྤེས་ཏེ་མཐོ་བ་ཡོད་དེ་ནོག། མི་མང་ཚང་མ་ཀོ་ཝིཌ་19ནི་འགོག་ཐབས་ཅོ་ཅེས་སི་ཕི་ཡ་ཆགས་སིལ་མཛད་དེ་བཞུགས། སོ་ཤལ་ཌིས་ཊེནས་བོར་ར་མཛད། ཁ་རས་བཏགས་ཏེ་མ་གཏོགས་ཁང་པ་ནེ་བིང་ང་མ་མཛད། ཡང་ཨོལ་ཨིན་ཌི་ཡ་རེ་ཌིའོ་ལེ་བརྒྱུད་དེ་གནས་ཚུལ་དང་སྒྲིག་རིམ་གུན་ས་ནེ་བཞུགས་ས་མཛད། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།